ສະບາຍດີ ສະບາຍດີພີ່ນ້ອງໝົດສູ່ຜູ້ສູ່ຄົນ. ໄມ້ທີ່ບ່າວເຕ້ສັ່ງພີ່ນ້ອງເອີຍ ພໍ່ໃຫຍ່ພົງເອົາມາສົ່ງແລ້ວພີ່ນ້ອງ. ຈັກຊີ້ແມ່ ຈັກມັດຫາ? ເອົາມາ ຊິໄລ່ເງິນໃຫ້ນີ້. ອັນນີ້ທ່ຽວມາຖາມເອົາເງິນ ຖາມເອົາເງິນນ້ຳມັນ ເງິນແດ່ ຂໍແດ່ ນ້ຳມັນລົດແດ່ຢູ່ ຢາສູບແດ່ ບັດເຕີມເງິນແດ່ຢູ່. ພັດໄມ້ບໍ່ເອົາມາຈັກເທື່ອ ເພາະວ່າເງິນເຮົາໃຫ້ແຫຼະຊຸດກ່ອນ ພັດບໍ່ເຫັນເອົາໄມ້ມາເນາະ ເຮົາກໍເລີຍບໍ່ຢາກໃຫ້ອີກຫັ້ນນະ. ເຮົາເຫັນໄມ້ບາດນີ້ ເຮົາກໍເອົາໃຫ້ພີ່ນ້ອງ ມັດລະ 20 ມັດລະ 20 ຊຸດກ່ອນເຮົາກໍໃຫ້ລາວໄປແລ້ວເນາະພີ່ນ້ອງເນາະ. ບ່າວເຕ້ລາວຊິມາເຮັດຮົ້ວເດີພີ່ນ້ອງເດີ ມາອັນແຈມ ຊິປູກອັນເຄື່ອງປູກຫັ້ນແຫຼະເນາະພີ່ນ້ອງເນາະ. ກໍຊິສັ່ງໃຫ້ລາວເອົາມາໃຫ້ອີກເດີພີ່ນ້ອງເດີ. ຍັງ ອົນຄິດວ່າອົນຢາກປູກອັນນະ ໝາກອັນນະພີ່ນ້ອງ ໝາກນ້ຳບໍ່ ໝາກອີ່ຫຍັງຫັ້ນນະ. ຍັງອີກມັດໜຶ່ງເດີພີ່ນ້ອງເດີ. ດຽວນັບເບິ່ງກ່ອນ ນັບເບິ່ງກ່ອນພີ່ນ້ອງ. ສົງໄສມັດລະ 20 ຫັ້ນແຫຼະເນາະ ອົນວ່າ. ນີ້ມາອີກແລ້ວພີ່ນ້ອງ. ອອໂຕ້ກໍພຸ້ນແຫຼະ ບໍ່ຢູ່ ໄປພຸ້ນ ໄປເຮືອນອັນເອື້ອຍອົນກັບແມ່ເຖົ້າມອນ ແມ່ເຖົ້າມອນເອີ້ນໄປຖ່າຍຄລິບນຳພີ່ນ້ອງ. ເພິ່ນຊື້ຮອດດອກບໍ ມາສູ່ເດັກໆກິນພີ່ນ້ອງເອີຍ. ມັດເທົ່າໃດ? ມັດລະ 10 ອັນບໍ? ມັດລະ 20. ຮະ? ຈະເວົ້າກັບໄອ້ເຕ້ຫະ? ມັດລະ 20 ໂອເຄ. ດຽວເອົາເງິນມາໃຫ້. ຊຸດກ່ອນເອົາໄປ 10 ເຫຼືອເທົ່າໃດບາດນີ້? ຮະ? ເຫຼືອ 43 ໃຫ້ກູ ໃຫ້ກູ 45. ໂຫ ແຮງຢາກໃຫ້ຂຶ້ນລາຄາ. ໃຫ້ຈຸກກາເຟສອງ ຂ້າກໍເມື່ອຍເດ້. ສະບາຍດີແດ່. ສະບາຍດີພີ່ນ້ອງ. ແນວນີ້ແດ່ແມ່ເຮີ້ຍ ເຂົາຢາກໄດ້ເງິນແຫຼະ ເອົາມາອີກກໍໄດ້ໄມ້ຫາ. ກູຊິຕັດອີກ. ເອົາມາອີກ ແຕ່ວ່າຕ້ອງເຫັນໄມ້ອີກໄດ໋ ຈຶ່ງເອົາເງິນຫາ. ບໍ່ເຫັນໄມ້ນີ້ບໍ່ຕ້ອງມາຖາມເງິນນະ. ແມ່ນ ມາຖາມກໍບໍ່ມີໃຫ້. ຄັນໄມ້ມາບາດນີ້ມັນມີໃຫ້. ໂອເຄບໍ່? ໂອເຄ. ເອົາເງິນມາໃຫ້ກັນ. ຄ່າໄມ້ພໍ່ໃຫຍ່ພົງພີ່ນ້ອງ 43,000 ເດີພີ່ນ້ອງເດີ. ເພິ່ນຂໍ 45,000 ອົນຊິໃຫ້ 50 ເລີຍ. ເອົາ ໃຫ້ 50 ເລີຍ. ເອົາ ມັນບໍ່ຍາກດອກ ຄະແນນມີເຫັນໄມ້ເຫັນຫຍັງຫາ. ເອົາ ໃສ່ໄປອີກ 30 ກູມາອີກສາມແບບ. ມາອີກສາມແບບ. ອັນນະ ມື້ໃດກໍມື້ໃດສັ່ງແລ້ວເອົາມາສົ່ງແລ້ວຈຶ່ງໄດ້ເງິນ. ຄັນບໍ່ເຫັນໄມ້ແລ້ວແມ່ນບໍ່ໄດ້ເງິນ. ທ່ຽວແຕ່ມາຂໍເງິນຢູ່ພີ່ນ້ອງ ແມ່ຈີດລາວວ່າ 50,000 ແຫຼະ ຊື້ໝີ່ຊື້ໄຂ່ມາຕົ້ມ ແລ້ວກະກິນໄດ້ຫຼາຍມື້ເດ້ພີ່ນ້ອງ. ຄັນຊັ້ນແຕ່ວ່າລາວໄປຊື້ອັນ ຢາຊົງຢາສູບ ຊື້ເຫຼົ້າຊື້ຫຍັງລາວກິນຫັ້ນນະ ພໍ່ໃຫຍ່ພົງ. ຕາຍແລ້ວພີ່ນ້ອງ ໄດ້ສາມແບກມາ ແບກມັດແບບນີ້ນະ ມັດລະ 20,000. ເພິ່ນເວົ້າເຂົາຈ້າງເພິ່ນນະ ມັດໄມ້ລະລຳລະ 1,000 ກີບເນາະ. ບ່າວເຕ້ລະວ່າ ຂ້ອຍຊິໃຫ້ເຈົ້າ 2,000 ເຈົ້າມາໃຫ້ຂ້ອຍ ບ່າວເຕ້ວ່າ ເພາະວ່າອີ່ຕົນລາວພີ່ນ້ອງເອີຍ. ຕົ້ນລາວແຫຼະ ເອົາໃຫ້ລາວນີ້ແຫຼະພີ່ນ້ອງເອີຍ. ອົນກໍຊິໄປພຸ້ນລະພີ່ນ້ອງ ໄປເຮືອນເອື້ອຍອົນ ໄປຫຼິ້ນເນາະ. ອອໂຕ້ກໍຢູ່ພຸ້ນກໍມັນພີ່ນ້ອງເອີຍ. ສະບາຍດີພີ່ນ້ອງ ສະບາຍດີອີກຄັ້ງໜຶ່ງເນາະ. ເອົາ ອົນກໍຊິມາຕອບຄອມເມັນ FC ເດີພີ່ນ້ອງເດີ. ເລີຍອົນວ່າຊິໄປເຮືອນປ້າຫັ້ນນະ ບໍ່ໄປດອກພີ່ນ້ອງເນາະ. ອົນຊິມາຕອບຄອມເມັນ FC ມີ FC ຄອມເມັນມາເລື່ອງແນວຢາກແນວກິນນີ້ແຫຼະເນາະພີ່ນ້ອງເນາະ. ຊື້ມາຫຼາຍ ບໍ່ຄິດຮອດນ້ອງບອນບໍ່ ໄດ້ແນວຢາກແນວກິນດີໆ ສົ່ງນ້ອງບອນນະກັບໄປຢູ່ນຳຍ່າ ວ່າຊັ້ນເດ້ເນາະ ພີ່ນ້ອງເພິ່ນເວົ້າຫັ້ນນະ. ອັນນີ້ກະອົນກະຂອບມົກຂອບໃຈ FC ເນາະພີ່ນ້ອງເນາະ ທີ່ເປັນຫ່ວງນ້ອງບອນເນາະພີ່ນ້ອງເນາະ ຢ້ານນ້ອງບອນບໍ່ໄດ້ກິນເນາະພີ່ນ້ອງເນາະ. ຄືເອື້ອຍອັນເພິ່ນສົ່ງເງິນມາໃຫ້ອົນນີ້ນະພີ່ນ້ອງ ກໍຄືນ້ອງບອນນະ ເພິ່ນໄປຢູ່ກັບຍ່າເພິ່ນແລ້ວເນາະ ພີ່ນ້ອງເນາະ. ອົ້ນບໍ່ໄດ້ຮູ້ວ່າເອື້ອຍເພິ່ນຊິຝາກເງິນມາເນາະ ພີ່ນ້ອງເນາະ. ນ້ອງບອນເພິ່ນໄປຢູ່ກັບຍ່າແລ້ວ ແລ້ວເອື້ອຍເພິ່ນຈຶ່ງສົ່ງເງິນມາເນາະ ພີ່ນ້ອງເນາະ. ແລ້ວບັດນີ້ແຫຼະ ຄືອັນເລື່ອງອັນສົ່ງນ້ອງບອນໄປຢູ່ນຳຍ່ານຳຫຍັງນີ້ ຄືອົ້ນບໍ່ໄດ້ຢາກໃຫ້ນ້ອງໄປເນາະ ພີ່ນ້ອງເນາະ. ແຕ່ຍ່າລາວນະຢາກໃຫ້ລາວໄປ ລາວໂທມາ ລາວຄິດຮອດ ເອົາມາຫຼິ້ນນຳແດ່ ປິດເທີມແລ້ວ ລະເອົາມາຫຼິ້ນນຳແດ່ ໃຫ້ເອົາມາຫາແດ່ ກູຄິດຮອດມັນ ລາວເວົ້າເນາະ ພີ່ນ້ອງເນາະ. ອົ້ນກໍເລີຍນະ ເອົາໄປ ອົ້ນກໍເລີຍວ່າ ອັນ ເຂົ້າໂຮງຮຽນນະເດືອນໃດ ຍ່າລາວຖາມ ອົ້ນກໍເລີຍວ່າເດືອນ 8 ເດືອນ 9 ລາວກໍເລີຍເວົ້າວ່າ ພຸ້ນແຫຼະ ເອົາມາຈົນເຂົ້າໂຮງຮຽນພຸ້ນແຫຼະ ຈຶ່ງມາເອົາມັນ ລາວເວົ້າແນວນີ້. ໂອ້ຍ ຄັນເວົ້າແບບນັ້ນລະບໍ່ໄດ້ໃດ ພໍດີເລີຍ ໄປແລ້ວບໍ່ຮູ້ຫຍັງເລີຍ ອົ້ນເວົ້າຫາ ຮອດເຂົ້າໂຮງຮຽນນະ ຄືບໍ່ຮູ້ຫຍັງເລີຍ ເພາະວ່ານ້ອງບອນຢູ່ກັບອົ້ນນະ ອົ້ນກະສອນລາວເລົ່າບາງສູດ ສອນໃຫ້ລາວຂຽນຊື່ລາວ ລາວຂຽນຊື່ລາວກະເປັນ ພີ່ນ້ອງ ຂຽນທັງຊື່ ອັນ ຊື່ເຂົ້າໂຮງຮຽນນະເປັນ ແຕ່ຊື່ຫຼິ້ນນະຍັງບໍ່ເປັນເນາະ ພີ່ນ້ອງເນາະ ຍັງບໍ່ເປັນ ແຕ່ກະຫັດໃຫ້ລາວຂຽນຢູ່ເນາະ ພີ່ນ້ອງເນາະ. ເຮົາກໍບໍ່ໄດ້ແບບບັງຄັບລູກອີ່ຫຍັງກະດັກກະດໍເລື່ອງການຮຽນ ກໍຄືເວລາເຮົາສອນການຮຽນເຮົາກໍສອນ ເວລາເຮົາໃຫ້ລາວເອົານ້ອງກໍເອົາ ຫຼືວ່າປະເວລາວ່າງໃຫ້ລາວເບິ່ງໂທລະສັບ ໃຫ້ລາວຫຼິ້ນໂທລະສັບ ອົ້ນກໍປ່ອຍຢູ່ ໃຫ້ຫຼິ້ນຢູ່ເນາະ ພີ່ນ້ອງເນາະ. ອົ້ນບໍ່ຢາກໃຫ້ແບບວ່າກົດດັນລູກຫັ້ນນະ ໃຫ້ລູກທຳໂຕສະບາຍໆ. ເລື່ອງສົ່ງໄປຢູ່ນຳຍ່ານີ້ກໍຄືຍ່າເພິ່ນຄິດຮອດ ແລະນ້ອງບອນກໍໄປຢູ່ກັບຍ່າແລ້ວເນາະ ແລ້ວຈຶ່ງອັນເອື້ອຍເພິ່ນຈຶ່ງຝາກເງິນມາໃຫ້ເນາະ. ຖາມວ່າຄິດຮອດລູກບໍ່? ໄດ້ກິນແນວແຊບໆກໍຄິດຮອດ ພີ່ນ້ອງເອີຍ ກໍຄິດຮອດລາວ ເພາະນ້ອງບອນລາວເປັນຄົນກິນແຊບ. ຖ້າວ່າລາວໄປຢູ່ນຳຍ່າລາວມື້ນັ້ນ ອົ້ນກໍວ່າ ເຈົ້າມີເງິນ ມີ ພໍ່ມັນຫາເງິນມາ ລາວເວົ້າ ພໍ່ມັນໃຫ້ເງິນກູຢູ່ ລາວເວົ້າຫາ ແນວຢາກແນວກິນກໍພໍ່ມັນກໍເອົາມາສົ່ງ ລາວເວົ້າແບບນີ້ເນາະ. ອົ້ນກໍເລີຍໄປຢູ່ ລາວເວົ້າໃຫ້ເປີດເທີມແລ້ວຈຶ່ງໃຫ້ອົ້ນໄປຮັບເອົາລູກ ແຕ່ອົ້ນກໍເລີຍວ່າ ຖ້າຮອດສ່ຳນັ້ນແຫຼະ ເຮົາບໍ່ໃຫ້ຢູ່ໃດ໋ ອົ້ນວ່າແນວນີ້ ເພາະວ່າເວລາບັກບອນໄປຢູ່ນຳເຈົ້ານະ ມັນບໍ່ຮູ້ເລີຍ ບໍ່ຮູ້ວຽກຮູ້ງານ ແລ້ວກະໜັງສຽນໜັງສືກະບໍ່ຢາກໄດ້ ລືມໝົດ. ນາຍຄູກໍຍັງຕິຢູ່ ຄູກໍຍັງເວົ້າຢູ່ ຊ່ວງເຮົາເອົາໄປຢູ່ນຳອັນເຈົ້ານະ ກັບມາໂລດບໍ່ເປັນເລີຍ ຮຽນບໍ່ຮູ້ເລີຍວ່າ ຄູເພິ່ນເວົ້າຫາ. ນັ້ນແຫຼະພີ່ນ້ອງ ທີ່ອົ້ນບໍ່ໄດ້ອັນຢາກໃຫ້ນ້ອງໄປ ເພາະວ່າລາວກໍຄິດຮອດ ເຮົາກໍຄິດໃສ່ໃຈຕອນລູກເຮົາຢູ່ກັບເພິ່ນຊ່ວງນັ້ນຫັ້ນນະ ພີ່ນ້ອງເນາະ. ຄືເພິ່ນເວົ້າຫັ້ນແຫຼະ ຕອນນັ້ນຢູ່ກັບຍ່າ ທ່ຽວໄປຫາ ຢາກຈະເອົານ້ອງມາຈົນຟ້ອງ ຢາກໄດ້ລູກ ພໍທີນີ້ໄດ້ລູກມາແລ້ວເອົາໄປໃຫ້ຍ່າລ້ຽງ ວ່າຊັ້ນ. ຂ້ອຍບໍ່ໄດ້ໃຫ້ເອົາໄປໃຫ້ລາວລ້ຽງ ລາວຄິດຮອດ ໃຫ້ລາວໄປຢູ່ນຳລາວ ລາວເປັນຄົນໂທມາ. ຄັນຊັ້ນຂ້ອຍກໍບໍ່ໃຫ້ໄປຊ້ຳ ຂ້ອຍກໍຢູ່ນຳຂ້ອຍແຫຼະ. ຄືໃນນີ້ແຫຼະ ຝົນຕົກລິນນີ້ ຂ້ອຍລະຢ້ານນ້ຳຝົນນະມັນສະເຫັດ ຂ້ອຍຢາກໄປເບິ່ງເຫັດ ຢາກໄປຫາເຫັດ ຂ້ອຍກໍບໍ່ໄດ້ໄປ ຂ້ອຍຍາກລູກ ພີ່ນ້ອງເອີຍ. ເພາະອໍໂຕ້ລາວດື້ ເພາະວ່າບາງທີນ້ຳເຮົາກະໂຕກ ນ້ຳຜອກນ້ຳຝົນໃສ່ຖັງສີຖັງຫຍັງຫັ້ນນະ ໃສ່ຄຸໃສ່ຫຍັງໄວ້ ເຮົາຢ້ານ ຫົວສັກລົງຫັ້ນແຫຼະ ຕາຍມາ ເພິ່ນວ່າ 20 ນາທີ 10 ນາທີ ໃຈຂາດຕາຍມາ ລະພໍດີຄຶດກິນແໜງຕົວເອງ. ຄັນວ່າມີຜູ້ເບິ່ງໃຄແດ່ ບໍ່ໃຫ້ຂາດສາຍຕາ. ເປັນຫ່ວງພີ່ນ້ອງເອີຍ ເຮົາພັດບໍ່ຄືນ້ອງບອນນະ ເບິ່ງຫາ ຄັນຢາກໄປກະ ບັດນີ້ມີເຖົ້າໂຊກແດ່ ໃບບຸນແດ່ ບັດນີ້ ຄືຊິປະໄວ້ນຳຕາຖ້ຳກະມັນ ຈັກຊິ ເຮົາໄວ້ໃຈບໍ່ໄດ້ຫັ້ນນະພີ່ນ້ອງເອີຍ ເພາະວ່າຍິງເກມຢູ່. ເຮົາຢ້ານເຜີຜູ້ໜຶ່ງລະຫົວຈຸບລົງໃສ່ອັນນະຫາ ແອ່ງນ້ຳນະ ພໍດີແຫຼະຕາຍແລ້ວ ໂອ້ນນີ້ພີ່ນ້ອງເອີຍ. ອໍໂຕ້ບໍ່ໄດ້ມັກຫຼິ້ນນ້ຳຊ້ຳ. ນ້ອງບອນກໍປະມານໃຫ້ອາທິດໜຶ່ງສອງອາທິດ ໂອ້ນໃຫ້ຢູ່ນຳຍ່ານະ. ລາວຢາກໃຫ້ເປີດເທີມ ບໍ່ຢາກໃຫ້ໂອ້ນໄປເອົາ ແຕ່ໂອ້ນນັ້ນໃຫ້ຢູ່ນຳທິດສອງທິດນີ້ ໂອ້ນກໍຊິໄປເອົາມາເນາະພີ່ນ້ອງເນາະ. ມີຫຍັງກໍກິນພີ່ນ້ອງເອີຍ ຢູ່ນຳແມ່ນະ ຄືວ່າໂອ້ນກໍບໍ່ໄດ້ໃຫ້ລູກອຶດລູກຫິວ. ມາລູກມາ ມາພີ້ມາ ມາຫາແມ່ ມາລູກມາ ມາພີ້ມາ ມາພີ້ ມາພີ້ໄວໆ. ມາພີ້ ມາພີ້ ສູແອບຫຼາຍ ມາ. ນ້ອງບອນນະຄືໄປຢູ່ນຳຍ່າຊົ່ວຄັ້ງຊົ່ວຄາວຊື່ໆ ໄປຢູ່ນຳລາວ ເພາະລາວຫາຍຄິດຮອດ ບໍ່ໄດ້ເອົາໄປປະໄວ້ໃຫ້ລາວລ້ຽງດອກເດີພີ່ນ້ອງເດີ. ອັນນີ້ກໍຢາກໃຫ້ເຂົ້າໃຈອົນແດ່ພີ່ນ້ອງເອີຍ. ແນວຢາກແນວກິນທີ່ເງິນຄຳເພິ່ນໃຫ້ມາກະຍັງຢູ່ເນາະພີ່ນ້ອງເນາະ. ແນວຢາກແນວກິນທີ່ເຮົາກິນມື້ຄືນນີ້ກະຍັງຢູ່ໃນຕູ້. ເຮົາກໍບໍ່ແມ່ນວ່າຊິຊື້ມາແລ້ວເຮົາຊິກິນໝົດບາດດຽວ. ເງິນທີ່ເພິ່ນໃຫ້ມາກໍບໍ່ແມ່ນເຮົາຊິຊື້ບາດດຽວເນາະພີ່ນ້ອງເນາະ. ກະວ່າພຸ້ນແຫຼະ ຂອງກິນມັນໝົດໃນຕູ້ໃນຫຍັງ ເຮົາກໍຈຶ່ງລົງໄປຊື້ ພີ່ນ້ອງເອີຍ. ໃຫ້ເຂົ້າໃຈອົນແດ່ພີ່ນ້ອງເອີຍ. ຜູ້ເພິ່ນໃຫ້ເຮົາມາ ເພິ່ນກະຊື້ໂລດ, ຢາກກິນຫຍັງກະຊື້, ຢາກກິນຫຍັງກະຊື້, ແນວແຊບໆຊື້ມາກິນໂລດ, ຊື້ໂລດ. ພໍບໍ່ເງິນນະຊື້ໂລດ. ຜູ້ເພິ່ນໃຫ້ເຮົາມານະພີ່ນ້ອງເອີຍ. ຢາກກິນຫຍັງຊື້ກິນເລີຍ. ແນວແຊບໆມາຊື້ມາສູ່ນ້ອງສູ່ນຸ່ງກິນ ສູ່ລູກສູ່ຫຼານສູ່ແມ່ກິນ ເພິ່ນເວົ້ານະ ຜູ້ເພິ່ນໃຫ້ເຮົາຫັ້ນນະພີ່ນ້ອງເອີຍ. ໂອເຄເດີພີ່ນ້ອງເດີ ຄລິບນີ້ອົນກໍຊິໄດ້ລາໄປກ່ອນພີ່ນ້ອງ. ພໍ້ກັບຄລິບໜ້າ ໂອໂຕ້ເລີ່ມແອບເລີ່ມສໍ້ແລ້ວພີ່ນ້ອງ ແລ້ວກໍອົນກໍຊິອອກໄປຫາອັນເຮັດຄອກເຮັດຄລິບອີກກັບແມ່ຈີດ ເພາະວ່າແມ່ຈີດລາວກະຍັງບໍ່ທັນໄດ້ຄລິບນະພີ່ນ້ອງເນາະ. ບາງທີກະຊິຊວນແມ່ຈີດຕຳເຂົ້າປຸ້ນພີ່ນ້ອງ. ລາໄປກ່ອນພີ່ນ້ອງ ຂອບຄຸນທຸກກຳລັງໃຈ ທຸກຄຳຄອມເມັນເດີພີ່ນ້ອງເດີ ທີ່ເຂົ້າມາຮັບຊົມຮັບຟັງພີ່ນ້ອງເອີຍ. ນ້ອງບອນກະອົນໃຫ້ໄປຢູ່ນຳຍ່າຊົ່ວຄັ້ງຊົ່ວຄາວຊື່ ຍ່າລາວຄິດຮອດເດີພີ່ນ້ອງເດີ. ເຂົ້າໃຈອົນແດ່ພີ່ນ້ອງ. ບາດແລ້ວອົນກໍໄປເອົານ້ອງກັບຄືນມາພີ່ນ້ອງ. ເອົາ ສະບາຍດີພີ່ນ້ອງ ບາຍ.